तो बस तो कटी कर कथा हबनी माने पुणी मो बंशी सुनी पागली पड़ी नहीं आसिले जानी तो बंशीश्वर मध्य मध्य मो पागली ही जाए ठीक अच्छे नहीं सपन नहीं सब केबे बाजी बोले नहीं बाबा नहीं এই বংশী হচ্ছে মো জীবন মহত্বপূর্ণ এই বংশী মতে বঞ্চিবার নূয়া রাহ দেখিছি আর ওই বংশীশ্বর বিনা মো কোন বঞ্চি পারিবি রানী আর মো কোন তো বিনা বঞ্চি পারি তো বিনা সাতরঙ্গ মো পাই বেরঙ্গি হই যায় সপন ହଁ ସାତସୁର ମୋ ପାଇଁ ବେସୁର ହେଇଯାଏ ଓ ସେଇଥିପାଇଁ ମୁଁ ସବୁଦିନ ବଂଶୀ ବଜାଏ এই বংশী বজাই তুমি মতে পাগলি সজাই দিও হেলে সপন তুমি মতে অধা বাট ছাড় চালছি পারি তো ଏ ଜନ୍ମ କଣ ଜନ୍ମ ଜନ୍ମ ପାଇଁ ସଫଳ କେବଳ ରାନୀର ଏ ସଫଳ ହୃଦୟର ପ୍ରତିଟି ସ୍ପନ୍ଦନରେ କେବଳ ରାନୀ ହିଁ ଜାଗ୍ରତ ହେଉଛି ହଁ সপন ମୋ ଜୀବନ ଥିବା ପର୍ଯ୍ୟନ୍ତ ରାନୀ କେବଳ ସପନ ଓ ସପନ ମଧ୍ୟ ରାନୀର ତମକୁ ନେଇ ମୁଁ କେତେ ସ୍ୱପ୍ନ ଦେଖିଛି ତମେ ସାଧା ବାପୁଅ ବରବସେ ଆମ ଘରକୁ ଆସିବ ଆଉ ତାପରେ ମୁଁ ହଁ ତାପରେ ତମେ ଝରକା କୋଣରେ ମୋ ଆସିବା ବାଟକୁ ଚାହିଁ ବସିଥିଲ ମୋ ପକ୍ଷୀରାଜ ଘୋଡ଼ାରେ ଚଢ଼ି ଆସି ମୋ ସାଧବ ବୋଉକୁ ମୋ ସାଥିରେ ଆମ ଘରକୁ ନେଇଯିବି ଆଉ ତାପରେ ଚଉରା ମୂଳରେ ସଞ୍ଜପତି ଯାଇ ତମ ପାଇଁ ମୁଁ ମଙ୍ଗଳ ମନସି ଦେବି ହଁ ନାନୀ ଆଉ କିଛି ଦିନ ବିତିଗଲା ପରେ ଆମ କୋଳକୁ ଗୋଟେ ଜଙ୍ଗଲ ନାଳ କଣ୍ଢେଇ ଛୁଆଟି ଘରକୁ ଆସି କାନ୍ଦି କାନ୍ଦି ଆସିବ ଆଉ ତାପରେ ତାପରେ ଯା ତମେ ତ ଭାରି ଆରେ ଶୁଣିଲେ ଟିକେ ରାନୀ ତମ ପଜଳ ଚିରା ଆଖି ଆଉ ରାଜା ଅନୁଛି ତମ ଘର